Ao saung ao klaing ko a lo si ga. A wi aw mwe wi Radio Veritas Asia Lan Kwe Lu Samwe Satong, Pa Phlung Shu a Sara Lan Sakho Ti Kho Do No Long. Pa Phlung Shu a Sakho Ti Kho Do No, lo website ba, Facebook ba, YouTube ba, Instagram ba de, Twitter ba, pa kho na than ni wi yong no long. Pa lo ai do, kho na than lo website la pha no a gang, account no mwe wi dang, pwokaren.rvasia.org no long. Pa lo ai do, yu se kho na than lo Facebook, YouTube, Instagram de, Twitter la pha no a gang, account no mwe wi dang, RVA Po Karen no long. Ai gwi ba tha bai mu khwa thi tu ti ya. A tho bu yo mwe pa ka na ga ba, mu ka ni yo a gang, sa ta tho pa ra lei seng khi no long. Sa yo ha a sa du 6, a sa bu 60, 2069 no long. Ma da bu no ta, a thi a phlai a ga na ga wi ta, sei wi, sa khlaing yo ka ma long. Mwe pa lai kho na mu ti na ga lai. Yesu ti ya lan a ta da wi, lo a thi a phlai di, to wi to la su, lo sa no a gaing ta. Sei a wi di, lo zu yo la mei a chong, mwe na di a ta, ga gong si ga. Na di i da bang, pa sha a phu khwa yo, thaing than lo a lan, lo a ao wi, lo a khan thei no. Mwe na di mu saung mong bu ti lai. Sa ma ma than su yo, mwe ta lo. Sa phei sa ya ning kai ning ka su na mei e. Sa khlaing la pha, lo ya lao ba na di no, mwe ta de sa ma lo. Mwe la na bu, lo na di wi a klang, pa la nai ba wi, ao la na na lo. A gaing bu yo, lo a tan lo a khan thei no, pa lo a la nai ba wi la pha, de pa lo a mu phi lan khoi, a wi la ga no, Yesu ti ya wi lo. Sei wi, ma da bu no ta, ya lao ba yo na di yo. Ya pha i la dau gai ba pa sha, lo ya ao ta, pa gai thong wi, ti na ga e. Khao da lo a sa a tho no ta, a thi a phlai di a ga, thaing thaing wi da phu la a khaing e. Ma da bu no ta, Yesu sei, pa la si ni ga no, mwe na di mu thaing ba na di a ta si ga. Sa sai ma Peter, khlaing sa a wi, ka sa ga. Mwe pa mu le lo pa lai a ao la ga lai. Sa ma a su a chang, a sa khlaing no, ao lo na lo. Pa nai thaing su ta, pa ti ya lo na mwe yua, a sa seng khi la ga no lo. Su a yo, mwe ka sa yua, a lu a tha no lo. Ƀô yua mơi pơ kơsơ̆ thai na gơ̆ ba Father Peter sơ ai khăng si asơ lao lăn la lăn sơ ta thu ăp rơ lo. အိုက်ကွီးပါ ပခိုနာ် ဇိုဘူ ထူဖူဝိုင် ထီသို ထောင်လိုသူ မုကနွီယော မောဝေဒာ ဘုံလေးဖါ အဆၢအထော မုနွီ 4 နွီ 7 နွီ မုအောင်ပွီနီနော်လော။ မုကနီယော လိတ်ဆင်း 23 ထုပရဖနော် ကစၢ်ယေရှုခရစ် စိတ်ဝေဒာ ယဝေဒာယော ယမွဲ သိုဖောင်းတရနော်လော။ ပခိုနာ် ဇိုဘူသီ ပဝေသီလဖါယော ပဂိုင်ကိုက်ထန် ဘၣ်ပရှာ လၢဂၢင်ဂုၢ်ကြုံဖၢယောတာ ပစၢ်အောင်မုၢ် အဆၢထူဇိုနော် မောဝေ ပကဘၣ်သီယာ်ကစၢ်ယွၤ ပကဘၣ်အိုက်ကွီးကစၢ်ယွၤဒဲး ပကဘၣ်မၤဝေဒာ်ကစၢ်ယွၤ အစဖိတ်စမါလဖါနော်လော။ အံၤမွဲ ပကိုင်ကက်သလစ်ခရစ်ဖုကဂၤနော် စးထန်လၢပဒိးန့ၢ် စသူဝဆင်း 7 စကရမန်တူ ဂေါဝေဒာအထော ပကိုက်ထန်ဘၣ်ကစၢ်ယွၤအဖုဒံလဖါနော်လော။ ယိင်ဒွင်ကဖျိးဂၢ် ပာ်လၢအဘၣ်အနံၣ် ယိင်ဒွင်အတၢ်လၢ်နော် မောဝေဒာ မုၢ်ဖးနံၤဂၤတၢ် စၢ်အောင်ကောင်ဂၢ် ပာ်လၢအဘၣ်လေးခုလေးနၢ်နော် မောဝေဒာ်ကစၢ်ယွၤအဂၤ ပသီယာ်ဝေဒာကိးဂၤဒဲးနော်လော။ ပခိုနာ် ဇိုဘူသီ စလၢပကိုင်ပရှာနော် ပာ်အဝေဒာလၢမုၢ်ဖးတၢ် ပနိၣ်ကီၤပစိတ်လၢပအိုက်မုၢ်ဖးဂီၤ ကယဲၢ်မုၢ်ဖး သွင်သင်ဘါလဖါ အံၤမွဲ ပလၢခိုနာ်လောင်းဖို့ဘၣ်နော် ပစိတ်လၢပအိုက်မုၢ်ဖး ကသံဝေဒာတရှါဒံးဧါ။ ဘိနော်အသိး စၢ်အောင်ကောင်ဖု စဘုံစဘါဖုကဂၤနော် ပနိၣ်ကီၤပစိတ်လၢပဆူနဲကစၢ်ယွၤဂီၤ အံၤပလမၤဖံးနဲဘၣ် စဖိတ်စမါ စမါဒၣ်မ့ၢ်အဖၢနော် ပစိတ်လၢပအိုက်ကစၢ်ယွၤနော် ဘၣ်ကမွဲရှါမးဧါ။ မုကနီယော ကစၢ်ခရစ်စိတ်ဝေဒာ အဝေမွဲသိုဖောင်းအတရအဂၤနော်လော။ ပကိုင်ကက်သလစ်ခရစ်ဖုလဖါယော မွဲ ပကဘၣ်ဆီမီၣ်အဃၣ်ထန် စချဲယော အခီၣ်ပယၢ် ထံထံဆးဆး လၢထံလၢဆ့နော်လော။ ဘၣ်န့ၣ်လၢစွါဘိ ကစၢ်ယေရှုခရစ်နော် ဘိသိးပခရစ်ဖုသီ ကဒၣ်ဘၣ်လၢအဝေအဂၢ် ကသီယာ်အဝေအဂၢ်ဒဲး ပစၢ်အိုက်လၢအဝေအဖၢခိၣ် ဘိသိးကအါထန်အဂၢ် အဝေအောင်ကီလၢအသးဘိ ပာ်လၢအအောင်ခိၣ်တရကဂၤအသိးနော်လော။ ပခိုနာ် ဇိုဘူသီ ကစၢ်ယေရှုခရစ်နော် အောင်ခိၣ်ယိလၢအဃၣ်ထုံးဆၢဘၣ်လၢ သိုဖောင်းတရထုအကြောင်း ပဝေသီလဖါကိးဂၤဒဲး ဘိသိးပကထောင်းဝေဒာလၢကစၢ်ခရစ်အောင်အဂၢ် ပကဘၣ်ကျဲးစၢးလ့ဝေဒာကိးဆၢကိးထီၣ်ဒဲးနော်လော။ စနိအကြောင်း မုကနီယော ပကဘၣ်ဆီမီၣ်အဃၣ်လၢထဲပသး ပဝေသီယော ဘိသိးပကထောင်းဝေလၢကစၢ်ခရစ်အောင်အဂၢ် မွဲ ပကကျဲးစၢးလ့ဝေဒာတရှါဒံးယိာ်ဧါ။ ပနိၣ်ကီၤပစိတ်ဝေဒာလၢပအိုက်ကစၢ်ယွၤဂီၤ ပမိၢ်ဘ့ၣ်ခွ့ကစၢ်ယွၤလၢပစဖိတ်စမါအဂၤ ဘၣ်ပသီယာ်လၢထဲပသးဧါ။ ပခိုနာ် ဇိုဘူသီ ပကိုင်ကက်သလစ်ခရစ်ဖုလဖါယော ပမုၢ်ဒါအောင်ဝေဒာလၢ ပကဘၣ်ထုံးသးပကစၢ်ပယွၤ လၢပစဘုံစဘါအဖၢနော်လော။ စခိုနာ်လောင်းဖို့အစမါနော် မွဲဝေဒာစဆူနဲအဖီၣ်အသးဒဲး စဆၢလၢသၢဆၢလၢသးအထုအပျၢ်နော်လော။ ကစၢ်ယွၤနော် လၢဂၢင်ဂုၢ်ကြုံဖၢယော ဖံးလၢထၢၣ်အလုၢ်အထါလဖါ အောင်ဝေဒာအါအါဂီၢ်ဂီၢ်ဒဲးနော်လော။ ပရှာကနၢနၢ ဒိးန့ၢ်စသူဝဆင်း 7 စကရမန်တူဂီၤ ကိုက်ထန်ပကက်သလစ်ခရစ်ဖုကဂၤလၢ်နၤ ကဘၣ်လ့နုာ်လၢလၢကစၢ်ယွၤအောင်ဝေဒာသရိာ်ဖၢအဂၢ် မွဲလၢကျဲးစၢးဘၣ်ဝေဒာနော်လော။ ကစၢ်ယွၤအောင်ခိၣ်ထုံးဆၢဘၣ်လၢသရိာ်အတရထုနော် အံၤပကမိၢ်ဘ့ၣ်ခွ့ဝေဒာစွါဘိ ပစၢ်အောင်မုၢ်ယော ဃံလၤဝေဘိ ဖီၣ်ဖိကဖိသိးဒဲး ဖံးလၢပဂုၤဂၤစနၢမုၢ် မွဲလၢန့ၣ်ဘၣ်နော်လော။ ပဒၣ်ဘၣ်သိုဖောင်းအတရထုလၢ်နၤ အံၤပလၢကျဲးစၢးလ့နုာ်ဘၣ်ဒဲး ပကလ့နုာ်ဝေဒာလၢဖၢသးအဂုၤဂၤစွါဘိ ပကကိုက်ဝေဒာစအၣ်ဝူစအၣ်ဘျါ ထမျိထမျးလဖါနော်လော။ မွဲစဘိနော်အကြောင်း မုကနီယော မွဲ ပကဆီမီၣ်အဃၣ်လၢထဲပသး ပဝေသီလဖါယော ပကိုက်ဝေဒာစအၣ်ဝူစအၣ်ဘျါ ထမျိထမျးလဖါယိာ်ဧါ။ အီ ပလၢအၢႆဒိၣ်ကၢႆဘၣ် စၢအၣ်ဝူ ထမျၢ်နီၤ ပကဘၣ်လ့လၢကစၢ်ယွၤအီၤ လၢဖၣ်သၣ်အတီအလီဖၢနီၤလီၤ. လၢပသသးမုၢ်ကိးနံၤဒဲးအဖၢ ကယဲၢ်စမါအဂံၢ်အဘါကိးမံၤဒဲးနီၤ ပကဘၣ်ကျၢၢ်စၢၢ်မၤဝဲဒၣ် လၢစသၢၣ်ဆဲးသးှံ စသၢၣ်တီသးလီဒီး စသၢၣ်ှံသးယီၤအဖၢနီၤလီၤ. လၢကးဒံးဘၣ် ကယဲၢ်စမါအၢလၢဖး ပကဘၣ်ဂာ်ဃဲၤမၤဝဲဒၣ်နီၤလီၤ. အၢႆကွံဘၣ်ပခိၣ်နၢ်စၢဖုသ့ၣ်ဧၢ, အံၤ မ့ၢ်ပအၢႆဒိၣ်လ့လၢကစၢ်ယွၤအီၤနီၤ ပလ့လၢဖၣ်သၣ်အယီၤနီၤ မ့ၢ်လၢန့ၣ်ဘၣ်နီၤ ပကဘၣ်လ့ဝဲဒၣ်လၢဖၣ်သၣ်အကၢ်ဝဲဒၣ်ကဖျီနီၤလီၤ. ပလ့လၢကစၢ်ယွၤအီၤအထီၣ် ပဘၣ်ဒၣ်ဆၢယၤ စကၤစဂၤ စဆၣ်စနး စဆူၣ်စမံလၢဖးနီၤ ပကဘၣ်ဒိၣ်နၢ်ထၢၣ်ပသးလၢကစၢ်ယွၤဒီး ပကဘၣ်ကျၢၢ်စၢၢ်အၣ်န့ၢ်ထဲဂံၢ်ဘါလၢအဝ့ၢ်အဂီၤ ပကဘၣ်ကျၢၢ်စၢၢ်လ့ဝဲဒၣ်လၢစခိၣ်ဝဲၢ်ခိၣ်ဘၣ်အဖၢနီၤလီၤ. ပခိၣ်နၢ်စၢဖုသ့ၣ်ဧၢ, ပလ့လၢကစၢ်ယွၤအီၤထီၣ် ပအၣ်ယိၤခၣ်က့ ပကဒၣ်လၢစကၤစဂၤ စဆၣ်စနး စဆူၣ်စမံအကၠီ အံၤ ပကလ့ထဲဝဲဒၣ်လၢဖၣ်သၣ်ဂုၤဂၤစွါဘိ ပကထီဝဲဒၣ်လၢမုၣ်ခီၣ်လၢ်အီၤတစးဒံးတၢ် ပကဘၣ်အီၣ်က့ၤထၢၣ်သၢၣ်ထၢၣ်သးဒိၣ်ဒိၣ်ဒဲးနီၤလီၤ. ဘိပကထီဝဲဒၣ်လၢကစၢ်ယွၤအီၤအဂၤ ကကၢ်ဂၤဝဲဒၣ်တစးဒဲးလၢနၤ ကစၢ်ယွၤနီၤ မ့ၢ်လၢခွဲးဆိထးဘၣ်ဘၣ်တၢ် အီၤလၢပနၢ်ထံဂီၤ ဖံးဂံၢ်ဖံးဘါဒဲးဘါဒဲးနီၤလီၤ. ပလ့လၢအဝ့ၢ်အီၤအထီၣ် အံၤ ပသးဝံၣ်ထံးနီၤ အဝ့ၢ်ကဒုးအီဘၣ်, အံၤ ပလၢထံဖးနီၤ အဝ့ၢ်ကဘိၣ်လၢၢ်ထဲဘၣ်, အံၤ ပလဂၢၢ်ဘၣ်အဝ့ၢ်ကမီထဲဘၣ်အဂၤ အီၣ်ခိၣ်ထဲဘၣ်လၢပနၢ်ပဃီ ကိးဆၢကိးထီၣ်ဒံးတၢ် အံၤ ပသးဝံၣ်ထံးနီၤ ပကဘၣ်အၣ်က့အီၤအဝ့ၢ်, အံၤ ပဂၢ်ဖးလၢဂၢၢ်လၢဘၣ် ပကဘၣ်ယိးထၢၣ်စိပစူၢ်လၢအဝ့ၢ်အီၤအဂီၢ် ပကဘၣ်အၣ်က့ဝဲဒၣ်စမါဆၢနီၤလီၤ. အၢႆကွံဘၣ်ပခိၣ်နၢ်စၢဖုသ့ၣ်ဧၢ, ပကဘၣ်သ့ၣ်ညါဝဲဒၣ်စအထံးစကမ့ၢ်နီၤဘိ ပဝ့ၢ်သ့ၣ်ယီၤ မုၢ်နံၤထၢၣ်ကစၢ် ပၢ်လၢအစ့ရၣ်စထီအလိၤနီၤ မ့ၢ်ဒၣ်ကစၢ်ယွၤအကၠီ ပသးမၢၢ်ဝဲဒၣ်လၢဂၢၢ်ခိၣ်ချၢၣ်ဖၢယီၤအထီၣ် ပကဘၣ်အီၣ်က့ၤဒုးအဝ့ၢ်, ပကဘၣ်ဒိၣ်နၢ်ထၢၣ်ပသးလၢအဝ့ၢ်ဒီး ကယဲၢ်အဝ့ၢ်အစမၢ်လိလၢဖး ပကဘၣ်ခိၣ်နၢ်လီဖိဝဲဒၣ်နီၤလီၤ. ကစၢ်ယွၤနီၤ ပၢ်လၢအဒိၣ်နၢ်ထၢၣ်အသးလၢအဝ့ၢ်အီၤလၢဖး မ့ၢ်လၢဒုးကဲးဘၣ်ဝ့ၢ်စပျီပျီတၢ် ကဖံးဂံၢ်ဖံးဘါဝဲဒီး ကဖံးခိၣ်ဖံးတၢ်ထဲဝဲဒၣ်တစးဒဲးနီၤလီၤ. ပခိၣ်နၢ်စၢဖုသ့ၣ်ဧၢ, ကစၢ်ယွၤအခိၣ်တၢ်လၢဖး လၢပဝ့ၢ်သ့ၣ်ဖၢခိၣ် ဃ့လုၢ်ခွဲးဝဲဒၣ်တၢ် ကစၢ်ယွၤအခိၣ်တၢ်ဘိ ကယွၤလၢဝဲဒၣ်လၢပဖၢခိၣ်အဂၤ ပဖီၣ်ဘ့ၣ်ထးပသးခံဖၢကိးဆၢကိးထီၣ်ဒဲးနီၤလီၤ. မုၢ်ကနံၤယီၤ ပဝ့ၢ်သ့ၣ်လၢဖး ပကဘၣ်ဆီမိၣ်အီၣ်ဃာ်လၢထဲပသး ကစၢ်ယွၤအခိၣ်ဘၣ်လၢတရၣ်ထိၣ်နီၤ မ့ၢ်ပကျၢၢ်စၢၢ်လ့ဝဲဒၣ်လၢအအီၤယိာ်ဧါ. လၢမ့ၢ်ဘၣ်ဘိ ပဝဲဒိၣ်ချၢၣ်ထၢၣ်ကစၢ်ယွၤအဂီၢ် ပလ့ထဲဝဲဒၣ်လၢ စအလၢ်ဂုၤဂၤအအီၤဧါ. ပအၣ်ဃာ်လၢထဲပသးအဂီၢ် စးထီၣ်လၢမုၢ်ကနံၤယီၤ မ့ၢ်ပကကျၢၢ်စၢၢ်လ့ဝဲဒၣ်လၢကစၢ်ယွၤအအီၤ ကိးဒံကိးဂၤဒဲးလီၤစ့ၢ်. ပဘါစိၤဖးဆှီစ့ၢ်. စီၤမၢဃိဒိၣ်ဖးကစၢ်ယွၤဧၢ, ဆိၣ်ဂ့ၤဆိၣ်ဝါဒီး မၤစၢၤယၤသး စဒၢးဘၣ်ဖှိၣ်ပဝ့ၢ်သ့ၣ်လၢဖးလီၤစ့ၢ်. လၢပသသးမုၢ်အဖၢ ဘိသိးပကသးဝံၣ်လၢဒူဝဲဒၣ် နစၢ်အၣ်စကွံဒီး ဘိသိးပကလၢဘိၣ်ထၢၣ်လၢနၤအစိၤစိၤအစၢ်စၢ်အဂၤ မၤစၢၤလၢၤဘၣ်စ့ၢ်. ပသသးမုၢ်လၢဆိယၤ ပလ့ဆိဘၣ်လၢနအီၤအထီၣ် ဖံးလၢ်လၢ်ဘၣ်နဂံၢ်နဘါဒီး မ့ၢ်ပကတီလီဝဲဒၣ်လၢနၤအစိၤအစၢ်ကသ့ၣ်ဝဲဒၣ်အဂၤ ပအၣ်က့အၣ်ယၤဘၣ်နၤလၢ စဆၢလၢသၢဆၢလၢသးအဖၢနီၤလီၤ. အၤမ့ၣ်. တၢ်ကဘၣ်စိာ်ထၢၣ်ပမိၢ်ထၢၣ်, တၢ်ကရၢအသွါထီၣ်လၢဝါ, တၢ်ရ့ကနၣ်ထံၣ်ဝဲပျၢၣ်ခွဲ ကက့ၤနၤလၢလ့ကျဲနၤစ့ၢ်, ငါငါငီငါစၢဘၣ်တီကၢ် စးစၢ်တၢ်မ့ၢ်သးအံၤမိၢ်ဒၣ် စးစၢ်မိၢ်အတံၤပအၢဝဲ စးစ့အိၣ်ခိးလီၤလ့လၢထီ စးစၢ်ထၢတီလဲၤသၣ်ပျိကီ တၢ်တဲတီသးမ့ၢ်ပအၢကျဲ တၢ်တစံထၢသိအီၣ်ဘၣ်လိၤ တၢ်ဒ့ဂၤကိးအါစၢၢ်စၢၢ်ခါ kwi kwa. Ba, ba be so than pu la gan. Ba, pi pu sa klai nan than tha. Ba, ba la ba do le an so. Ma, mi thau an gau le na jau. Ya, ya u ya sai an lo tha. Ra, ro lan pe than kai a than. La, la bi la hui ba hui. Wa, wa ban tui than tle an. Ta, ti mo pu la la ba. Ha, he, he, ai, lo, da, la, o. A, au, te, au, ga, te, lan, ba. Ha, he, he, ko, sa, i, na, go. Ba, pa, plong, sa, klai, na, dan, ta. Ha, he, he, ko, sa, i, na, go. Ba, pa, plong, sa, klai, na, dan, ta. Ha, he, he, ko, sa, i, na, go. Ba, pa, plong, sa, klai, na, dan, ta. A gui ba tha phai mu khua thi du dia. Mu kni yo mwe pa kna ga bang, mei khu ta phlau, mu khua le a au a nong no long. Ai gui ba pa khuna zip bu, thop wai thi tu thong a lo di. A thop bu yo, thong wei da dang yo de, mei hu ta phlau, mu khua le a au a nong a sa ra la a kheng yo a chao, mu knui yo, yai do sa ra la ni i ba pa khuna zip bu di no, mwa wei da, Osama bin Laden a gai a chao no lo. Le phang khoi mu knui dei dai u, Osama bin Laden gai hu tha a kheng no, mwa wei le, Islam sabong saba bu di, ka au le, 14 thang 4 thao a ga, sa san thui, sa phi gai phi ba i a kheng a chao. A sabong saba a ga, a wei le, gai song ba song, te song ta song no lo. Osama bin Laden ni, a tha ma wa ni ga no, nei 1974 nei no, thang au hu gao, yei thang wei ni nei, thong le, nei 1976 nei no, au phlai ni a phu kwa a hu la ga yo no lo. Nei 1976 nei no, au phlai than ni dai, a phu kwa ni ga la ga gao, a tha ma wa ni ga de, le a phu kwa ni ga je je, li ga kui le khang England gao, sa li le khang America no lo. Osama bin Laden no, a sara a wei la ga gao, a sara no, li ga win wan le, khang America bu, tha bing ya gao, Islam sabong saba bu di, ka hui than wei le, gan khu tha bing ya a ga, suk kong than, tu phu di, ka ma kai than, sabong saba a tu no lo. Mwe sa no, Osama bin Laden nan se, le a wei a ta khi phe, sa a gai a phan yo, a wei sa lan a wei da yo no lo. Nei 1979 nei no, Osama bin Laden, ni than dai ba, a phu kwa te ga la ga no lo. Ai gui ba pa khuna zip bu di. Osama bin Laden no, mwe wei, pa a kai du kai mu bu la ga no lo. Nei 1980 no, le le khang Pakistan a gu khu la blan gao, mwe wei, pa a phi gai phi ba i Taliban kara di a a thau, pa a kai du la ga mwe wei da dei no lo. Nei 1980 de, 81 nei a kheng no, ba kha le, sabong saba a sa de sa kha, ka ma kai than ne wei gi, gi ba ba a ga, လဆၢထၢၣ်လၢဘၣ် ဘျၢၣ်ကိၣ်ဒူၣ်အစမါလိၤဂီၤ ကဖံးအံၤ ပၢ်အဒုးစၢၣ်ခါစၢၣ် တၢ်လံဘၣ်ဒံး အစမါဆၢကန့ၢ် အါထၢၣ်အဂၤ ကျိၣ်စၢၣ်လီၤဝါအါထၢၣ် ထီၣ်ဒံးဘၣ်ဒံးနီၣ်လီၤ. လၢခၣ်အၣ်ရၣ်ဖၢ ပၢ်အထုးထၢၣ်ကျဲတံၢ် ပၢ်အကဲဒူၣ်ကဲမုၣ်ဒံးအီၤ အၣ်က့စမါဘိၣ်လၢ ဒီလၣ်အခွၣ်အါအါဂၤဂၤဂီၤ ဖံးအံၤစမါဆၢလၢ ပၢ်အဒုးစၢၣ်အအီၤဒံးနီၣ်လီၤ. နံၣ် 1962 နံၣ်နီၣ် အိစမါဘင်လာဒင် အစဒၣ်လၢဃိ စချဲလၢဃိ မၤကဲထၢၣ်ဝ့ၢ်လၢ ခၣ်ပၣ်ကံစတၢၣ်ဒဲး ခၣ်အၣ်ဖကၣ်နံစတၢၣ်ဘၢ အံၣ်ယံပ် ဆူ စဘူၣ်စဘါသုးပူၤဒံးနီၣ်လီၤ. အဝ့ၢ်ဒံးနီၣ်မွဲဝ့ၢ် ဂျံဟတ်ခရၢပူၤဒံးနီၣ်လီၤ. အဝ့ၢ်ဒံးနီၣ် လခဲ ဖိထၢၣ် အိစမါဘင်လာဒင်အခဲနီၣ်လီၤ. အကွံဘၣ်ပခိၣ်နၢ်စဘူဒံးဧၢ, အိစမါဘင်လာဒင်နီၣ် မွဲဝ့ၢ် ပၢ်အကဲဒူၣ်ကဂၤအကၠီ လၢ ယကဒါဝ့ၢ်အလၢၣ်ဘၢ အဝ့ၢ်တၢၣ်ယံၤဖးဒိၣ်ကဖျိဂီၤ အီကံထၣ်အမးဒဲးအဖှိၣ်ဒံးနီၣ်လီၤ. နံၣ် 1963 နံၣ်နီၣ် လၢယကဒါဝ့ၢ်ဘၢ အန့ၣ်ထၢၣ်ဒဲးအမး နံၣ်ဂၤလဂၤ လၢ ဆော်ဒီအရေဘီယါ မုၢ်ပူၤနီၣ်လီၤ. အိစမါဘင်လာဒင် အန့ၣ်ထၢၣ်ဒဲးအမးနံၣ်ဂၤလဂၤဂီၤအခဲနီၣ် အမးအဂုာ်ခိၣ်လဂၤ အီဖျဲးန့ၣ်ထၢၣ်အဖိခွါလံဂၤလဂၤနီၣ်လီၤ. ထီၣ်ဒဲးနံၣ် 1964 နံၣ်နီၣ် အိစမါဘင်လာဒင် ကိးထၢၣ်အမးနံၣ်ဂၤဂီၤ လၢအဖိခွါယဲၢ်ဂၤကၢကၢ လၢအဖိခွါလံဂၤကၢကၢ လ့သုးအီထၢၣ်လၢခၣ်ပၣ်ကံစတၢၣ် ပၠူဝါဝ့ၢ်အလၢၣ်နီၣ်လီၤ. အလၢၣ်တနီၤနၢ်စ့ အီကံထၣ်အဖှိၣ်အမးဒံးလၢယံၤဖးဒိၣ်ဖၢနီၣ်လီၤ. နံၣ်ဂၤလဂၤအမးနီၣ်နၢ်စ့ နံၣ် 1964 နံၣ်နီၣ် အီဖျဲးထၢၣ်န့ၢ်အဖိခွါဃိလဂၤယိာ်နီၣ်လီၤ. အခဲအံၤအနီၣ်အိ အိစမါဘင်လာဒင် ဝဲထၢၣ်အီကံထၣ် စဒုးစခး စတီလိၤနဲလိၤလၢၣ်လၢ အၣ်ဖကၣ်နံစတၢၣ်ခၣ်ဆၢအလၢၣ်ဘၢ အါအါဂၤဂၤနီၣ်လီၤ. လၢဖံးဖၣ်လၢ်ဘၢမွဲဂ့ၤ လိၣ်ခိၣ်လီဘၢမွဲဂ့ၤ ဖိလိာ်ထၢၣ်ဖၢသး ဂ့ၤဂ့ၤဘၣ်ဘၣ်နီၣ်လီၤ. စလဖးဒံးယိာ် မွဲဝ့ၢ် ပၢ်အဒုးစၢၣ် မူစလ့ၣ် မူဂျာဟစ်ဒင်ဒံးအဂၤနီၣ်လီၤ. အဝ့ၢ်အခရၢပူၤ ဒုးစၢၣ်ခါစၢၣ် ကနၢဝ့ၢ်ဂ့ၤဂ့ၤဘၣ်ဘၣ်အဂၤ အိစမါဘင်လာဒင် ထိၣ်လိာ်အထီၣ်ဂ့ၤဘၣ်စဲးနီၣ်လီၤ. မွဲစနီၣ် အိစမါဘင်လာဒင် ဖံးဂဲၢ်ဖံးဘၣ်အံၤ စဘူၣ်စဘါအဂဲၢ် အစဒုးစခးယိာ် ဂၢၢ်ခၢထၢၣ် ဂဲၤဟူထၢၣ်ဝ့ၢ်ဒၣ်နီၣ်လီၤ. အကွံဘၣ်ပခိၣ်နၢ်စဘူဒံးဧၢ, ထီၣ်ဒဲးနံၣ် 1967 နံၣ်ကစၢ် အန့ၣ်ထၢၣ်ဒဲးအမးသၢဂၤလဂၤ မွဲဝ့ၢ်ဒၣ် ဆော်ဒီအရေဘီယါ မုၢ်ပူၤနီၣ်လီၤ. ကအန့ၣ်အမးသၢဂၤလဂၤယိာ်အဂၤ ပၢ်အရံထၢၣ်အံၤအဝ့ၢ်နီၣ် မွဲဝ့ၢ်ဒၣ် အမးအဃိထၢၣ်နီၣ်လီၤ. အန့ၣ်ထၢၣ်ဒဲးအမးသၢဂၤလဂၤဂီၤ အိစမါဘင်လာဒင် အမ့ၢ်ဂဲၤဟူထၢၣ်ဝ့ၢ်ဒၣ်နီၣ်လီၤ. ဘၣ်မနုၤလဲၣ်စွါဘိ အဝ့ၢ်အသုးပူၤဒံးဒဲး ဆိုဗီယက်အသုးပူၤဒံး စဒုးစခးကဲထၢၣ်အခဲ အဝ့ၢ်အသုးပူၤဒံး န့ၢ်ဘၣ်စအနၢအကၠီ အမ့ၢ်ဂဲၤဟူထၢၣ်ဝ့ၢ်ဘိယီၤဒိနီၣ်လီၤ. အဝ့ၢ်အမ့ၢ်ဂဲၤဟူထၢၣ်န့ၣ်နီၣ် အန့ၣ်ထၢၣ်ဒဲးအမးလံဂၤလဂၤဒီးနီၣ်လီၤ. အိစမါဘင်လာဒင် အမးလံဂၤဒဲး အဖှိၣ်ဒံးထီၣ်အလိၤနီၣ် သုးအီထၢၣ်အံၤဝ့ၢ်အလၢၣ်လၢ ဘင်လာဒင်ခီၣ်ၡါဂဲၤ သၢတၢၣ်စမါဖးဒိၣ်အီၤ မက်ဒီနာဝ့ၢ်အလၢၣ်နီၣ်လီၤ. အကွံဘၣ်ပခိၣ်နၢ်စဘူဒံးဧၢ, မုၢ်ကနွံယီၤ မ့ၢ်ဟူသၣ်ဖျါမုၣ်ခွါလၢအအီၤ အနုာ်အစရၢလၢအခဲ ထၢၣ်ဘၣ်ဝ့ၢ်ယိာ်အကၠီ အိစမါဘင်လာဒင်အဂဲၢ် ပကအီၣ်ပထုးထၢၣ်ဒဲး ထၢယီၤနီၣ်လီၤ. လၢခဲမုၢ်နၤနွံမး ပကဆၢရၤလၢထဲန့ၣ်အံၤဘၣ်ပခိၣ်နၢ်စဘူဒံးအကၠီ အီၣ်ခိၣ်ခိၣ်နၢ်လၢစမုၢ်လၢ်သးဝံၣ်ဝဲလၢစ့န့ၣ်. သခိုထီခိုဒီ မွဲဝေဒၣ်ယီၤလီၤ. အကွံဘၣ်ခိၣ်နၢ်စၢဖုသ့ၣ်ထီၣ်အလိၤ မုၢ်လၢ်သးဝံၣ်ဒဲး မွဲဒိးန့ၢ်ဘၣ် ကစၢ်ယွၤ အစမုၢ်စလၤ စမုၢ်စဆူၣ် စူၢ်ဂ့ၤစူၢ်ဘှါ ကိးဒံကိးဂၤလၢ်စ့ၢ်.